ພີ່ໆ ແມ່ນຄວາມຈິງບໍ່? ນັກຮຽນໄທໄດ້ກິນອາຫານກາງວັນ ແຮມເບີເກີ ຊູຊິ ສະປາເກັດຕີ ເບິ່ງແມ່. ປາດ ໄດ້ກິນດີປານນີ້ພຸ້ນບໍ່ພີ່ໆ? ສະອອນເດເນາະ. ແມ່ນ ມີແຕ່ອາຫານແຊບໆເນາະ. ແມ່ນ ເປັນຕາແຊບແທ້ນະ ອາຫານບ້ານເພິ່ນນີ້. ແມ່ນ. ສະບາຍດີ ສະຫວັດດີຈ້າ ສະຫວັດດີພີ່ໆ FC ທັງຝັ່ງໄທ ແລະກໍຝັ່ງລາວທຸກຄົນເດີ. ທັກທາຍສະບາຍດີຕອນເຊົ້າພີ່ໆ ເປັນຈັ່ງໃດອາກາດທາງບ້ານພີ່ໆຕອນເຊົ້າມື້ນີ້ນະ ອາກາດດີບໍ່? ສ່ວນທາງບ້ານເຮົາເນາະ ຝົນຕົກ. ຝົນຕົກອີກແລ້ວພີ່ໆ ຝົນຕົກໜັກເລີຍຊ່ວງນີ້ນະ ໜ້າຈະແບບເປັນລະດູຝົນແລ້ວເນາະພີ່ໆເນາະ. ແມ່ນ. ກະຝາກພີ່ໆດູແລສຸຂະພາບກັນແດ່ເດີ. ລະດູຝົນແບບນີ້ ເພາະວ່າແບບລະດູຝົນກໍຈະເຮັດໃຫ້ແບບປ່ວຍງ່າຍເນາະພີ່ໆ ຫຼືວ່າແບບໄຂ້ເລືອດອົງເລືອດອອກອີ່ຫຍັງກໍຈະລະບາດທາງບ້ານເຮົາເນາະ. ແມ່ນ. ນັ້ນແຫຼະພີ່ໆ ກະດູແລສຸຂະພາບກັນແດ່ ຢ່າປ່ອຍປະລະເລີຍເນາະ. ແມ່ນ ຊ່ວງນີ້ກະມີຄົນບໍ່ສະບາຍຫຼາຍເນາະ ຝົນຕົກ. ແມ່ນ ຝົນແບບ ຝົນມາຍິບມາຍ້ອຍ ແຕ່ວ່າມີຄົນເປັນໄຂ້ຫຼາຍທາງບ້ານເຮົານະ. ພີ່ໆ ມື້ນີ້ກະຈະມີຄລິບເນາະພີ່ໆເນາະ ມາໃຫ້ນ້ອງໆໄດ້ຣີແອັກຊັນກັນຄືເກົ່ານັ້ນແຫຼະ. ແຕ່ວ່າມື້ນີ້ຕາມຄຳຮຽກຮ້ອງວ່າ ເພິ່ນຖາມວ່າຄວາມຈິງບໍ່ ທີ່ເດັກນັກຮຽນປະເທດໄທບໍ່? ແມ່ນ. ໄດ້ກິນເຂົ້າອາຫານກາງວັນຟຣີນະ. ແມ່ນ. ແມ່ນຄວາມຈິງບໍ່ ຊີ້ບໍ່? ແມ່ນ. ແບບ ເຮົາເຄີຍເຫັນເຂົາເວົ້າຢູ່ວ່າ ເດັກນັກຮຽນໄທນະໄດ້ກິນເຂົ້າກາງວັນຟຣີ. ແຕ່ວ່າເຮົາກໍບໍ່ເຊື່ອ ເພາະວ່າຢູ່ລາວເນາະ ເຮົາພັດບໍ່ເຄີຍໄດ້ກິນ. ຢູ່ບ້ານເຮົາບໍ່ເຄີຍໄດ້ກິນເນາະ. ແມ່ນ. ກໍເລີຍວ່າບໍ່ເຊື່ອ. ໄດ້ ມື້ນີ້ດຽວຊິມີຄລິບມາໃຫ້ເບິ່ງ. ແລ້ວປະເດັນນະ ທີ່ສຳຄັນ ເຂົ້າອາຫານແຕ່ລະມື້ນະ ບໍ່ຄືກັນ. ບໍ່? ແມ່ນ. ຢາກເຫັນເດ້. ຄັນສົມມຸດວ່າໄດ້ໄປຮຽນຢູ່ໄທນີ້ຊິ ຄືຊິດີເນາະ ມີເຂົ້າກາງວັນໃຫ້ກິນ. ເພິ່ນຈ້າງແມ່ຄົວໂດຍສະເພາະເລີຍບໍ່ມາເຮັດ? ບໍ່ແນ່ໃຈເນາະວ່າເພິ່ນຈ້າງແມ່ຄົວໂດຍສະເພາະບໍ່ທີ່ມາເຮັດ ຫຼືວ່າແບບເປັນຄູເຮັດເອງ. ອັນນີ້ກໍໜ້າຈະແລ້ວແຕ່ໂຮງຮຽນເນາະ. ດຽວຈະໄປເບິ່ງຄລິບກັນ. ພ້ອມບໍ່? ຢາກເຫັນບໍ່? ພ້ອມແລ້ວ. ຢາກເຫັນແລ້ວວ່າຊິເປັນຈັ່ງໃດ. ວ່າຊິເປັນຈັ່ງໃດເນາະ. ແມ່ນ. ພີ່ໆ ໄປຕິດຕາມຮັບຊົມເບິ່ງຣີແອັກຂອງນ້ອງໆ ເມື່ອໄດ້ເຫັນຈະເປັນຈັ່ງໃດ. ນີ້ ອັນນີ້ບໍ່ອາຫານເພິ່ນນະ? ປ້າ ຄືຫຼູແທ້ຂວັນ. ຫຼູບໍ່? ແມ່ນ. ເພິ່ນໄດ້ກິນແຕ່ຂອງດີໆເນາະ ນັກຮຽນໄທອະ. ເບິ່ງ ມີແຕ່ແນວເປັນຕາແຊບ. ມີແຕ່ແນວເປັນຕາແຊບ. ແມ່ນ. ນີ້ໆໆ ເຫັນບໍ່? ແຕ່ລະມື້ກໍຈະບໍ່ຊ້ຳກັນເລີຍນະນີ້. ປ້າ ໂອ້ ມີໝາກໄມ້ພ້ອມ. ຢາກກິນເດ້. ຢາກກິນບໍ່? ແມ່ນ. เมนูนี้ผมจะคิดเป็นสัปดาห์ละหนึ่งครั้งนะคะ คิดในช่วงประมาณเย็นวันศุกร์หรือไม่ก็เช้าวันเสาร์อะค่ะ เพื่อที่จะเตรียมไปซื้อวัตถุดิบในช่วงเสาร์อาทิตย์ แล้วก็วางเมนูจันทร์ถึงศุกร์ของสัปดาห์ถัดไป เริ่มรับผิดชอบเป็นครูโครงการ ອັນນີ້ກໍຈະເປັນແຜນຂອງຄູເພິ່ນ ແບບວາງແຜນວ່າຈະເຮັດເມນູອີ່ຫຍັງແຕ່ລະມື້ ແຕ່ລະມື້ແບບນີ້ເນາະ. ອໍ ໂອ້ ແບບບໍ່ໃຫ້ຊ້ຳກັນຈັກມື້ເລີຍບໍ? ແມ່ນ. ບໍ່ໃຫ້ຊ້ຳກັນ ແລະເພິ່ນຍັງເນັ້ນເລື່ອງແບບວ່າໂປຣຕີນອີ່ຫຍັງອີ່ຫຍັງແບບນີ້ ເພາະວ່າເບິ່ງແມ ມັນມີຫຼາຍຢ່າງ ມັນບໍ່ໄດ້ມີຢ່າງດຽວນະ ອາຫານແຕ່ລະມື້. ແມ່ນເລີຍ. ມີຮອດສະຫຼັດ ໂອ້ ເປັນຕາກິນ ເປັນຕາແຊບ. ມີຮອດອີ່ຫຍັງເກາະອັນນີ້ນະ ແມ່ນຫຍັງນະ? ແຮມເບີເກີ. ແຮມເບີເກີ. ໂອ້ ຢາກກິນນະ. ແມ່ນຫຍັງອັນນີ້ນະ? ມີຂະໜົມພ້ອມ. ຂະໜົມເປັນຕາແຊບ. ເພິ່ນເຮັດເອງທຸກຢ່າງເລີຍຫວາ ເອື້ອຍຂວັນ? ແມ່ນ. ອໍ ເປັນຕາແຊບເນາະ. ແມ່ນ. ເຫັນແລ້ວຢາກເຂົ້າເລີຍ. ເບິ່ງດູ ແຕ່ລະຢ່າງ ແຕ່ລະເມນູເນາະ. ໂອ້ໂຫ ເພິ່ນຄິດໄດ້ແບບ ຫຼາຍເມນູເນາະ ເພິ່ນ ຄວາມຈິງຢູ່ບໍ່ພີ່ໆ ນັກຮຽນໄທເພິ່ນໄດ້ກິນແບບອາຫານແບບນີ້ບໍ່? ເນາະ ມີແຕ່ແຊບ ແຕ່ແຊບ ມີແຕ່ອາຫານແບບເປັນຕາແຊບ ແລ້ວກໍຫຼູອີກ. ແມ່ນ ບໍ່ເຄີຍກິນຈັກຢ່າງ. ແມ່ນ ເຮົາເຫັນມີສະປາເກັດຕີພ້ອມ. ບໍ່? ແມ່ນ. ໂປຣຕີນ ຄາร์โบไฮเดรต ວິຕາມິນ ແຮ່ທາດ ເດັກໆ ຕ້ອງໄດ້ຮັບໃຫ້ຄົບ ເພາະວ່າຢ່າງທີ່ຊາບຄ່ະ ນັກຮຽນໂຮງຮຽນບ້ານເພັດນ້ຳຜຶ້ງເປັນໂຮງຮຽນທີ່ ເພິ່ນ ນາຍຄູເພິ່ນກໍຄິດເມນູໄດ້ອັນຫຼາຍ ໄດ້ເກັ່ງເນາະ. ຫຼາຍ ແບບໂຮງຮຽນເພິ່ນບໍ່ມີຄົນນ້ອຍໆເນາະ ຫຼາຍໆແມ່ນບໍ່? ນີ້ ໂອ້ ຈະເປັນຄູ ແລ້ວກະແບບນັກຮຽນມາຊ່ວຍກັນ. ເປັນຕາແຊບແຫຼະ ໄດ້ກິນເດ້. ຂາໄກ່. ເປັນຕາແຊບເນາະ. ເບິ່ງແມ່ ເປັນແຕ່ລະຢ່າງ ແຕ່ວ່າເພິ່ນເອົາເງິນມາແຕ່ໃສລະ ມາເຮັດຂອງກິນໃຫ້ນັກຮຽນນະ? ບໍ່ຮູ້ເນາະວ່າເພິ່ນເອົາເງິນມາແຕ່ໃສ ຫຼືວ່າເປັນນັກຮຽນຈ່າຍ ຫຼືວ່າແບບນັກຮຽນບໍ່ໄດ້ຈ່າຍພີ່ໆ ເງິນທີ່ແບບເຮັດກັບເຂົ້ານີ້ ໜ້າຈະໄດ້ກິນຟຣີນະເອື້ອຍວ່າ. ເນາະ ເບິ່ງແມ່ ເຂົາກະ ໂອ້ ນັກຮຽນກະມາຊ່ອຍ ມີຮອດຊູຊິພຸ້ນນະ. ປາດ ອັນນີ້ນ້ອງນ້ຳຕານຄຶດຢາກກິນມາຫຼາຍມື້ຫຼາຍອັນນັ້ນແລ້ວເດ້ນີ້. ປາດ. ໂອ້ ນັກຮຽນເພິ່ນກະສອນເຮັດເນາະ. ຊ່ວຍກັນເຮັດ. ແມ່ນ. ດີເນາະ. ໄດ້ກິນນະ. ປາດ. ຄັກເນາະ ໂຮງຮຽນບ້ານເພິ່ນນະ. ແມ່ນ ນີ້ແຫຼະເນາະ. ໂອ້ ເປັນອີ່ຫຍັງທີ່ແບບດີ ໂຊກດີຂະໜາດເລີຍເນາະ. ແມ່ນ ມີແຕ່ແນວແຊບໆ ແບບອັນທີ່ເຮົາບໍ່ເຄີຍໄດ້ກິນຫັ້ນນະ ກະເຫັນ. ອັນທີ່ເຮົາຢາກກິນກະເຫັນທຸກຢ່າງ. ເຫັນແລ້ວຢາກກິນນຳເພິ່ນ. ຢາກກິນນຳເພິ່ນ. ແມ່ນ. ພີ່ໆ ຄືດີແທ້ ໄດ້ກິນແບບຮອດແບບອີ່ຫຍັງ ພິດຊາ ບໍ່ແມ່ນພິດຊາ ແຮມເບີເກີ ສະປາເກັດຕີ ຊູຊິ. ແມ່ນ. ມີແຕ່ອາຫານດີໆເນາະ ພີ່ໆເນາະ. ແມ່ນ. ແລ້ວແບບທຸກມື້ວັນຈັນເຖິງວັນສຸກ ເພິ່ນກະປ່ຽນເມນູໄປເລື້ອຍໆ ເມນູກະບໍ່ຊ້ຳກັນ. ແລ້ວເພິ່ນກະໃຫ້ນັກຮຽນແບບໄດ້ຮັບອາຫານ ໄດ້ຮັບສານອາຫານແບບຄົບຫ້າໝູ່ ແບບເພິ່ນແບບລັງສັນມາແບບໃຫ້ຮູ້ວ່າຕ້ອງໃສ່ອີ່ຫຍັງ ຕ້ອງອີ່ຫຍັງແບບນີ້ນະ. ປາດ ຄືມາດີແທ້ເນາະ. ແມ່ນ. ນີ້ລະ ພີ່ໆ ຢາກມີບຸນວາສະໜາໄດ້ໄປຮຽນຢູ່ຝັ່ງໄທເດ້ ຊິໄດ້ກິນອາຫານແຊບໆ ແຊບໆ ສົມໃຈ. ແມ່ນ. ອີກຢ່າງຄູເພິ່ນເນາະ ກະສອນເຮັດນຳໄດ໋ ໃຫ້ນັກຮຽນເຮັດເປັນ. ແມ່ນ. ປາດ. ນີ້ລະພີ່ໆ ກະຈະປະມານນີ້ເນາະ ຄລິບນີ້. ປາດ ອອນຊອນ ມີແຕ່ອັນເປັນຕາແຊບນະ ໄດ້ກິນເຂົ້າເນາະ. ແມ່ນ ໄດ້ກິນເຂົ້າທ້ອງໂລ່ງຈອກໆ. ເຮົາຝາກໄວ້ສ່ຳນີ້ກັນແລ້ວກັນເນາະ ພີ່ໆເນາະ. ພີ່ໆຄົນໃດທີ່ເບິ່ງມາຮອດຕອນນີ້ແລ້ວ ກະຝາກກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ພວກເຮົາແດ່ເດີ. ໄວ້ເຈີກັນໃໝ່ຄລິບໜ້າຈ້າ. ບາຍບາຍ. ບາຍບາຍ.